ନାଟୁଥିବ କାଁ? ଦେଖ ପେସେଣ୍ଟ କେ। ମରିଯିବି, ମରିଯିବି, ମରିଯିବି। ନା ଭାଇ, ମରିଯିବି। ଏ ବୁଆ ଗୋ, ମରିଯିବି, ମରିଯିବି ନି, ହଁ, ତତେ ଫାଁସି ଦେଇକରି ପହଲା ମାରିଦେବି। ମରିଯିବି, ମରିଯିବି, ଡାକ୍ତର ଆଇଲା ନ ଡରୁଛେ। ଡର ଲାଗୁଛେ। ହାଁ? ଡର ଲାଗୁଛେ। ଡର ଲାଗୁଛେ? ଫାର୍ଷ୍ଟ ଟାଇମ୍ ମରୁଛେ ନା ବୋ? ହଁ ଆଜ୍ଞା। ପହଲା କେଭେ ନି ମରି, ଡର ଲାଗବା ଅବଶ୍ୟ। ହଁ। ଡର ନି, ଚିନ୍ତା ନି କର। ଆରେ ଡାକୁଛେ, ଆରେ ଡାକୁଛେ। ଦାଁତ ବନ୍ଦ କର ବେ। ଇତାର ହାଲତ କେ ଦେଖ, ଏଖେନ୍ କିଏ ଡାକବା ବୋ ଇତାକେ? କିଏ ଡାକୁଛେ ବୋ? ଯମ ଡାକୁଛେ, ଯମ ଡାକୁଛେ। ଯମ କିଏ ବେ? ଉପର ଯମ। ନମସ୍କାର ଆଜ୍ଞା। ନା ବେ, ଶୁନ ଦି। ହଁ। ଇଏ ବୁଆ, ଇଟା ଅର୍ଲ ସରଲ ହେଲାନ। ହଁ। ଯମ ନିକେ ନି ଯିବୁ। କାଁ ହେଲା ଯେ? ଯମ ପାଗଲ ହେଇଯାଇଛେ। କେନ୍ତା ଜାନଲ ଆଜ୍ଞା ତୁମେ? ଇବା ଫୋନ କରିଥାଏ ମତେ। ଆଉ ଶୁନ ଦି। ହଁ। ତୁଇ ଯିବୁ କି ନି? ହଁ, ହଁ। ମତେ ନେଇକିରି ଯିବୁ। କାଁଯେ ଆଜ୍ଞା? ଆବେ କାଁଯେ କହେଲେ ଯମର କନ୍ୟା ପ୍ରେଗନେଣ୍ଟ ଅଛେ। ସତେ କାଁ? କିଏ ଡେଲିଭରି କରାବା ଡାକ୍ତର, ଆମେ ନା ତୁଇ? ହଁ ଆଜ୍ଞା। ହେଁ? ସଙ୍ଗେ ନେଇକିରି ଯିବୁ ଆମକେ। ହଁ ଆଜ୍ଞା, ହଁ, ହଁ, ତୁମର ପୁରୁଣା ରିଶ୍ତେଦାର। ଇଏ ବା ମୋର୍ ଦୂର ଦୂର ତକ୍ ଚିହ୍ନାର। ପରଦିନ ଶିବା ବର୍ମା ଆଇଥିଲେ। ବୁର୍ଲା ମେଡିକାଲ ରେଫର ମାରି ଦେଇଛେ। ହଁ ଆଜ୍ଞା। ଏ ହେ, ଯନ୍ତ୍ରପାତି ଟିକେ ବାହାର କର ପକାମା। ଜଲଦି ପକା ଆଜ୍ଞା। ତୁଇ କଲେ କଲେ ଥା, ରାଗ ନି କର, ନି ହେଲେ ପିଟି ପୁଟା ପକାବି। ଧରା ଆଜ୍ଞା। ହଁ। ମତେ ଡର ଲାଗୁଛେ ଆଜ୍ଞା। ତତେ